ལག་ཁང་ཆེན་མོ་དབུ་བརྙེས་ཏེ་མི་ལོ་31་འཁོར་བའི་ཨི་དྲན་གསོའི་སྒྲིག་རིམ་ནང་ཕུལ་ཡོད་མཁན་ལ་དྭགས་སུ་ཡོངས་སུ་རིམ་གྱིས་ཏེ་ཡང་ཨི་ཚོགས་ཐེངས་གཉིས་པའི་ཚོགས་གཙོ་མཛད་དེ་ཡོད་མཁན་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་ཁྲིམས་རྩོད་པ་དཔལ་བཀྲ་ཤིས་རྒྱལ་མཚན་སྐུ་མདུན་གཙོས་པའི་སྡེ་དཔོན་གཞོན་པ་ང་ཚོ་ཚེ་རིང་དབང་ཕྱུག་ལེ། ལ་དྭགས་ནང་པའི་ཚོགས་འདུའི་དབུ་སྐྱོང་གཞོན་པ་ཀ་ཚེ་རིང་ལེ། ང་དང་ས་གནས་སི་སྤྱི་འཐུས་བཀུར་འོས་བསྟན་འཛིན་ཆོས་འཕེལ་ལེ། Department of Art, Culture and Language སི་ཕྱོགས་ནེ་ཕེབས་ཡོད་མཁན་ཌོག་ཊར་ཐུབ་བསྟན་ནོར་བུ་ལེ། ཨི་དུས་དེ་ཀ་ཉེ་ཞ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་དེ་ཁེ་ཞུ་ཅེས་ཨིན། ང་དང་མི་རབས་ཤིག་ཚུགས་པ་ནེ་ཕར་ལ་སུ་མི་ཞིག་གི་རང་ངི་རྒྱུད་ཙ་ལད་ཡ་རང་ངི་མི་རབས་སྔོན་མ་གུན་ནེ་བཞེས་ཙ་ཏེ་ཁྱེར་མཁན་ནི་ལོ་རྒྱུས་ཙ་ལད། དེ་ཙོགས་སེ་ན་ལ་དྭགས་སི་ལོ་རྒྱུས་སེ་ན་ཐུན་མོང་མ་ཡིན་པ་གཞན་དང་མི་འདྲ་བ་མ་ཁག་ཅན་ཅིག་ཅིག་ཨི་ཉར་མེ་གཙུག་ལག་ཁང་པོ་འདི་ནེ་སང་ལོ་1000་གི་སྔན་ལ་བླ་མ་ལོ་ཙཱ་བ་རིན་ཆེན་བཟང་པོས་དབུ་ཁྲིད་དེ་ཕྱག་བཏབ་པ་མཛད་ཀྱག། ཡང་དེ་རིང་ལོ་1000་འཁོར་ར་ཅིག་ན་ཕོ་ལོ་རིང་དྷརྨ་ནང་ཁྲིག་སེ་དགོན་པ་ནང་ང་དང་ཡུལ་ལེ་ཡུལ་པ་ས་མི་འཐུས་མི་གུན་ནང་Department of Culture རང་སྐྱོང་ཚོགས་པ་ཚང་མའི་ཟུང་འབྲེལ་ལ་ཨི་བོ་ང་དང་མཚོན་བྱེད་ཅིག་ཨི་དུས་སྐུལ་བྱེད་ཅིག་གི་ང་དང་མི་རབས་པའི་ལོ་རྒྱུས་སི་ནང་ཨི་ཟུག་ཞིག་སོང་ཀྱག་ཧ་ལ་ཟེར་མཁན་ཅིག། ཡང་ཨི་དུས་སྐུལ་བྱེད་པོ་དེ་ཕི་ཁག་ཅན་ཨིན་ཀྱག། ང་དང་ངི་མེས་པོ་གུན་ནེ་ཅི་མཛད་དོ། ང་དང་མི་རྒྱུད་གོང་མ་གུན་རིག་གཞུང་གི་ཐོག་ནེ་ཙམ་ཞིག་ཕྱུག་པོ་ཨིན་ཀྱག། གཞན་ང་དང་ནམ་ཕྱི་མི་གུན་ནེ་ཀ་ནེ་ཁ་ཚོད་དྲུ་ནང་དེ་ཟ་ནེ་ལ་དྭགས་པ་མ་འུ་ཐུག་ཡོད་པིན་པ་ཟ་རྒྱུ་མེད་པིན་པ། ཧ་ལེ་མ་ནེ་ཕ་ཚ་རིག་སྟན་ལ་བཏང་སེ་ཉིད་བཏང་ཅན་པ་ཟེར་མཁན་ནི་འུ་ཐུག་སེ་ལོ་རྒྱུས་ཀྱང་ང་དང་གཞོན་སྐྱེས་གུན་ན་ཤད་དེ་བོར་ན་ང་དང་བསམ་ཚུལ་འོ་ཀ་ལུག་ཡོད་ཀྱག། ཨིན་ནའང་ཨི་ཙོགས་གུན་དེ་ཕི་ཁག་ཅན་ཨིན་ཀྱག། ཨ་ཆ་ང་དང་ལ་དྭགས་སི་མི་རིགས་མི་རབས་པོ་ཨི་ཙོགས་སེ་ཧེ་པག་ཅན་ཅིག་ཡོད་ཀྱག་ཧ་ལ་བསམ་སྟེ། ཧེ་པག་གུན་ནི་དེ་ཕི་བསམ་མ་ཨིན་ན་ཟུག་གི་ལ་དྭགས་སི་ལོ་རྒྱུས་སི་ཐོག་ག་མང་ཉུང་ཞིག་རྩ་ར་ཆ་དེ་འགྲུལ་མཁན་ནི་ཆུ་ནུ་ཞིག་གི་ཚུལ་ལ་ང་ཨི་ན་ས་བའི་ཀ་ཨི་སང་ངན་ལང་ཐེངས་གཅིག་གཉིས་ཤིག་ང་ཨི་ཀ་ལེབ་ཅེས་སི་སྐབས་ཐོག། དེ་ཟ་ནེ་ངས་དུས་རྒྱུན་དུ་ལྟོས་ས་བ་བརྟེན་ཡང་ངས་བྲིས་ཙ་ནའང་མདང་ཉེ་ཞས་གཟིགས་སུ་ཡོད་ན་ངས་ཕེས་བུག་ག་ཨི་བའི་སྐོར་བཏང་ཙ་ན་ངས་ཨི་བ་མིང་ལྟོས་ད་ག Nalanda of Himalaya ཟེར་ངས་ཨི་བ། ཀ་ཟུག་གི་སྟོན་པ་བཅོམ་ལྡན་འདས་འཇིག་རྟེན་ནི་ཀ་ཕེབས་སི་སྟིང་ན་སྟོན་པའི་གསུང་ཀ་བོ་རིག་གནས་བཅུ་འབྲེལ་ཏེ་ཨིན་འགྲོ། ཡ་དེ་ནང་འབྲེལ་ཏེ་ཐུན་མོང་མ་ཡིན་པའི་ཁྱད་ཆོས་ཙམ་ཞིག་དེའུ་ཚང་མ་སློབ་སྦྱོང་མཛད་ཅེས་རྒྱ་གར་རི་ནང་ང་ཀ་ཟུག་གི་ནཱ་ལནྡ་ཡུ་ནི་ཝར་སི་ཊི་བི་ཧར་རི་ནང་བཙུགས། དེ་ན་ཙོགས་ལ་ཏག་ཤི་ཤི་ལ་བཙུགས། བི་ཀྲ་མ་ཤི་ལ་བཙུགས། ཏུས་ཏུས་སེ་ཀ། ཡང་དེ་གུན་ནི་ནང་ནེ་ཀ་ཟུག་ཞིག་འཛམ་བུ་གླིང་ང་ཡོན་ཏན་ནི་སྒྲོན་མེ་སྤར་དེ་ཙོགས་ལ་ཧི་མ་ལ་ཡའི་རི་རྒྱུད་དེ་ནང་ང་ཁྲིག་སེ་ཉར་མ་བོ་དེ་རིང་སང་ལོ་1000་གི་སྔན་ལ་ཨི་བོ་ནཱ་ལེནྡྲའི་ང་དང་སྤེ་ར་བོར་ནང་འོས་པ་ཆ་ཅེས་ཤིག་ཏན་ཏན་ལ་ངེས་འདུག་བསམ། ཡང་ཨི་བོ་སྒྲུབ་མཁན་ཨི་བོ་ཆགས་པའི་ལོ་རྒྱུས། ཨི་བོ་གནས་པའི་ལོ་རྒྱུས། ཨི་བོ་འཇིགས་པའི་ལོ་རྒྱུས། ཡང་ཨི་བོ་འཇིགས་སའི་སྟིང་ན་དེ་ནེ་ཨི་ཀ་ནེ་ཡོན་ཏན་ཁྱབ་མཁན་པའི་ཀ་ནེ་ཅི་ཅི་སོང་སྟེ་བོ་དག་ས་ཚོགས་ཐེངས་དང་པོའི་ནང་ཁ་བཟང་ངོ་ནེ་ཞིབ་གསལ་མོལ་ཏེ་ཡོད་དོ། ལོ་ཙཱ་བ་རིན་ཆེན་བཟང་པོ་958་རེ་ལོ་ང་དང་ལ་དྭགས་སི་ཨི་ནེ་བྱང་ཐང་ཕྱོགས་ནེ་ཆད་ན་ང་དང་གུ་གེ་ཞུ་བ་དེ་རུ་སྟམ་ཀ་ནེ་བླ་མ་སྐྱེས་ཆེན་ཅིག་ཨིན་ཀྱག། དགུང་ལོ་18་ད་ལེབ་བ་ཅིག་ན་ཀ་ཟུག་གི་ལ་བླ་མ་ཡེ་ཤེས་འོད་ཀུན་ནེ་དེ་ཙ་ན་མདང་དེ་རིང་ང་དང་ཕྲུ་གུ་ནེ་ཏུས་ཏེ་གྲྭ་པ་ཅོ་ཁྱེར་ར་ཙོགས་ལ་ཧ་ལེ། ང་ཅག་ཆུན་ཙ་ནེ་མ་ཤོར་ནེ་ཁ་ཅིག་ཏུས་ཏེ་ལྡེ་ར་ལྡུན་ལ་ཁྱེར་ར་ཕིན་པ། དེ་ཙོགས་ལ་ང་དང་ཨི་ཀ་ནེ་ཁྲིག་སེ་ནེ་ཨ་ནེ་བཀྲ་ཤིས་ལྷུན་པོ་ཁྱེར་ར་ཙོགས་ལ། དེ་ཙ་ནེ་བོད་ལ་ཨི་ཡོན་ཏན་ནི་སྒྲོན་མེ་སྤར་ཅེས་སི་ཕི་ཡ་ཕྲུ་གུ་ཧ་ལམ་27་རིག་འདུས་ཏེ། དེ་ནེ་ཁ་ཆུལ་ལ་སློབ་སྦྱོང་ཅོ་བཏང་ཀྱག། ད་དེ་རིང་དུས་སེ་ཀ་ད་ཅི་ངས་ཀ་ལ་གུ་ན་ཏེའོ་ཏྲར་ཕུལ་ལ་པིན་པ། ང་དེ་རིང་ང་ཏོག་ཡིན་ན་ཟུག་ང་རང་ཡོད་པིན། ང་ཏོག་གི་ཕརསྟ་སེ་ཤན་པའི་ནང་ཡོངས་ཏེ་མཁས་པ་གུན་ནི་གསུང་གུན་ཉན་ནན་བསམ་སྟེ། ཡིན་ནའང་ཨིས་པའི་ཇེ་ཏུ་དོ་ཀ་བཏང་སེ་གན་ཊ་2་འགོར་ཅུག་ག་ལེ། སོང་པ་ང་ཏོག་ཚོགས་ཐེངས་པའི་ཀ་མ་ནོན། ངེ་ཏོག་ཏྲར་བཏང་པིན་མ་ནེ་དེ་རིང་ཇ་ཟེར་ན་འགྲུལ་ན་ག་རི་ན་འགྲུལ་ན་ནོ་ན་མི་རུག། ཏེ་ཙ་ན་ལྡ་ལྡ་ཨ་ནེ་འགྲུལ་ཏེ་སྐྱོད་དེ་ཧ་ལེ་ཁོང་ལོ་རྒྱུས་ཉེ་ཞ་གཟིགས་ས་མཛད་ན་གུ་གེ་ནེ་ཀུ་ལུ་ཀུ་ལུ་ནེ་ཀི་ནོར་ལ་ཀི་ནོར་ནེ་ཀར་ཇ་ཀར་ཇ་ནེ་ཁ་ཆུལ་ལ་ཕེབས་ཁན་ལོ་རྒྱུས་ཡོད་ཀྱག། ཏེ་ཟ་ནེ་ཉུང་ཏི་ཞུ་ནོག་དག་ས་ཀུ་ལུ་བ། ཁུ་ནུ་ཞུ་ནོག་དག་ས་ཀི་ནོར་བ། ཀར་ཇ་ལ་ཡུལ་ལ་ཧོལ་ཞུ་ནོག་དེ་རིང་ཧ་ལེ། སོང་པ་ཏེ་ཙོགས་སེ་རི་ལུང་པ་ཁ་ཙན་ཆུ་ཕྲན་མང་པོ་རྒྱབ་སྟེ་ཀ་ཤི་མིར་ལ་སྐྱོད་དེ་ལོ་མང་པོ་སློབ་སྦྱོང་མཛད་དེ། ཏེ་ནེ་ཏེ་མཁས་པ་ཚང་མ་མཉམ་པོ་བགྲོ་གླེང་མཛད་དེ་ཏེ་ནེ་ཡང་ཏེ་ཀ་ནེ་ལོག་སེ་སྐྱོད་དེ་ཡང་ཨི་སེང་གེ་ཚང་པོ་བཞུགས་བཞུགས་ག་ཨིན་ནེ་འདེམས་འཇོག་ནེ་བིངས་ཏེ་མ་སྐྱོད་ཙ་ཧེ་བསམ་བསམ་རིག་ཨིན་ནོག། ཨིན་ནའང་ང་ཏང་ཨིན་ན་ཟུག་གི་བསམ་པ་ཞིག་བཏང་སེ་འདུག་པ་ན་ཁོང་ངི་ཊེ་ཀིང་རུཊ་དང་དེ་རིང་སྐད་དེ་ན་ཞུ་ཡོད་ན་ང་ཏང་གསལ་པོ་ཅོས་སེ་ཧ་གོ་ཐུབ་ཅེས་འདུག་པ་ལེ། ཁུ་ནུ་ཨ་དག་ས་ཁོང་ངི་དགོན་པ་བཞེངས་ཁན་ནི་གནས་ཡོད་དེ་ནོག། ཏེ་ཀ་ནེ་ཡོང་ཆོག་པ་སྤི་ཏི་ལེབ་པ་ན་ཏ་བོ་ཡོད་དེ་ནོག། ཏ་བོ་ནེ་ཡོང་བ་ལ་དྭགས་ཕྱོགས་ལ་ཡོང་ན་ལ་ལུང་ཟེར་སེ་ན་ང་ན་ནིང་ང་ལེབ་ཏེ་ན་ཡང་མ་ཡ་མཚན་ཅན་བཞེངས་སེ་འདུག། ལ་ལུང་ནེ་ཡོང་བ་ལ་རྒྱབ་སེ་སྐྱོད་ད་ན་ང་ཏང་ཨི་ཧན་ལེ་ཕྱོགས་ཀ་བིང་བིང་རིག་མཐོང་འདུག། ད་དེ་ཡང་དཔེར་ན་མེད་པེན་ཀ་ཟུག་ཞིག་ཨིན་པེན་སོང་པ་ཏེ་ནེ་བརྒྱུད་དེ་ཨི་རུཊ་པེ་ན་ཏེ་ནེ་ཨི་ཀ་ནེ་ཉར་མ་ནེ་ང་ཏང་ཨི་ཨལ་ཅི་ནེ་ཐུར་ལ་ང་ཏང་མུལ་བེག་ཅམ་པ་ནེ་ཁ་ཆུལ་ལ་བིང་ས་ཡོད་ཀྱག། སོང་པ་ཨི་ལམ་པེ་ནང་ནེ་ལོ་ཙཱ་བ་རིན་ཆེན་བཟང་པོ་ཁོ་རང་སྐུ་ཚེ་ནང་ང་ཧ་ལམ་ཐེངས་གཉིས་གསུམ་ཞིག་འགྲུལ་ཁན་ནི་ཚོད་དག་ས་ལོ་རྒྱུས་ཀུན་ནི་ཀ་ནེ་ང་ཏང་ངོ་ན་ནོག་ལེ། ད་བསམ་པ་ཏེ་བོ་སལ་ཅེས་ཨིན་ནོག་པ། སྐུ་ཚེ་ཞིག་གི་ནང་ང་ཐེངས་གཉིས་གསུམ་ཨི་ལམ་འཕྲང་ཆུ་འཕྲང་ཚང་མ་རྒྱབ་སེ་སྟེ་མ་ཚད་ཨི་ཙམ་ཞིག་གི་རིག་གཞུང་ངི་སྒྲོན་མེ་སྤར་ཏེ་ལ་དྭགས་ད་ང་ཏང་ཏེ་ཟ་ནེ་མངའ་རིས་ཟེར་ནོག་པ། ད་ཨ་པར་ཊི་བེཊ་པོ་མངའ་རིས་པེ་ནང་ང་གུ་གེ་སྤུ་རང་མར་ཡུལ་ཟེར་ཏེ་ཨི་མངའ་རིས་སྐོར་གསུམ་མི་ནང་ཁུག་ག་ཙམ་ཞིག་ཡོན་ཏན་ནི་སྒྲོན་མེ་སྤར། ཏེ་ན་ནང་ད་ཅི་ངས་ནཱ་ལེནྡྲ་ཞུ་ཅེས་སི་དོན་དག་པོ་ལར་ནིང་ཨིན་སི་ཊི་ཊུ་ཤན་ཀ་བོ་ང་ཏང་དེ་རིང་ཟེར་ར་ང་ཏང་ཆོས་སི་བཤད་ཅེས་ཉན་ཅེས་ཐོས་བསམ་སྒོམ་གསུམ་ཅོ་ཅེས། ཏེ་ཙོགས་སེ་ཡུ་ནི་ཝར་སི་ཊི་ཚད་དང་པོ་བོ་ཉར་མ་ཨིན་ཟེར་ཁན་བོ་དེ་རིང་ང་ཏང་ལོ་རྒྱུས་ཀུན་ནི་ནང་ཁ་གསལ་ཡོད་དེ་ནོག། ཡང་ཨི་ཉར་མ་བེ་ནང་ང་ཧ་ལམ་སློབ་ཕྲུག་མ་མང་པོ་སྟོང་ཕྲག་10་11་ནང་ཕེབས་ཟེར་ཅེས་སི་སློབ་ཕྲུག་ཨི་བོད་དི་རྒྱན་ཕྱོགས་ནེ་ང་ཏང་གུ་གེ་སྤུ་རང་ནེ་བཏང་སྟེ་ཁ་ཆུལ་ལ་མང་པོ་ཡོང་བ་སྐྱོད་ཁན་ནི་ལོ་རྒྱུས་ང་ཏང་མཇལ་རྒྱུ་ཡོད་དེ་ནོག། ཡང་སློབ་སྦྱོང་ས་ལེ་མ་ཚད་ཏེ་བོའི་ཀ་ཉམས་ལེན་ཅོ་ཅེས། དཔེར་ན་ཨི་ཉར་མ་ཨི་ཀ་ཆགས་ཏེ་ཡོད་ཙ་ན། ཏེ་ཙ་ནེ་ཀ་ཤི་མིར་རི་ནང་ང་ནང་པའི་ཆོས་མ་ཤུགས་ཆེན་མོ་དར་ཏེ་ཡོད་ཀ་ནོག། དག་ས་ང་ཏང་ཨི་ཁ་ཆེ་ཟེར་ན་དང་དེ་རིང་ཚིག་ཟེར་ན་ཁ་ཆེ་ཟེར་ན་སུན་ནི་ཡོད་དགོས་པ། ཁ་ཆུལ་ལིན་ནེ་ཡོད་ཁན་གུན་ན་ཁ་ཆེ་ཟེར་ར་ཀྱག། ཁ་ཆུལ་པ་གུན་ལ། ད་ཏེ་བོ་ཁ་ཆེ་ཡུལ་ཟེར་ཁན་ཙོགས་ཤིག་ཁ་ཆུལ་ཟེར་ཁན་བོ། སོང་པ་ཁ་ཆུལ་བོ་ཏེ་ཙ་ན་ཁ་ཆུལ་ཟེར་ར་ཀྱག། ཁ་ཆུལ་ལ་སུན་ནི་མེད་ཙ་ན་ཧིན་དུ་མེད་ཙ་ན་ནང་པ་ཡོད་ཙ་ན་ཁ་ཆུལ་ཟེར་ར་ཀྱག། སོང་པ་ཀ་ཤི་མིར་རི་ཏེ་ཙ་ན་ནང་པའི་པཎྜི་ཏ་ཆེན་མོ་པཎྜི་ཏ་ཝརྨ་ཞུ་ཙོགས་གུན་པཎྜི་ཏ་ཅནྡྲ་ཞུ་ཙོགས་སེ་མཁས་དབང་ཆེན་མོ་གུན་ཨི་ཀ་སྐྱོད་དེ། དབྱར་གནས་མཛད་ཅེས་ནང་ག་ཡེ་མཛད་ཅེས་ནང་ཏེ་ཙོགས་སེ་ཉམས་ལེན་མང་པོ་མཛད་ཅེས་སི་སྲོལ་ཏེ་ཙ་ན་ཡོད་ཁན་ནི་ལོ་རྒྱུས་ང་ཏང་ཐོབ་རྒྱུ་ཡོད་དེ་ནོག། མཇལ་རྒྱུ་ཡོད་དེ་ནོག། ཡང་ཏེ་མ་ཚད་ཨི་ལར་ནིང་ཨིན་སི་ཊི་ཊུཊ་པེ་ང་ཏང་ཞབས་ཏོག་པོ་ཀོན་ཊི་བིའུ་ཤན་བོ་ང་ཏང་བཙལ་ཏེ་ལྟ་སེ་ཁྱེར་ར་ན་མ་མཁས་པ་མང་པོ་དཔེར་ན་ལོ་ཙཱ་བ་རིན་ཆེན་བཟང་པོའི་ཌི་སའི་པལ་ཁོང་ངི་སི་ཊུ་ཌེནཊ་གུན་ནི་ཁྲོད་ནེ་ད་ཊོབ་ཊོབ་ཙོགས་ཚར་ན་ང་ཏང་ཀ་བཞི་གདུང་བརྒྱད་ཟེར་སྲིད་རྒྱུ་ཡོད་དོ་ལེ། ང་ཏང་ཀ་ཟུག་ཁང་པ་ཞིག་བཞེངས་ཟ་ན་ང་ཏང་ཀ་བཞི་གདུང་མ་བརྒྱད་ཟེར་ཙོགས་ཁོང་ངི་ངོམ་རྒྱུ་ཆོར་རྒྱུ་སློབ་མ་ཡོད་དེ་མེད་དེ་ཊོབ་སི་ཀོ་ལར་ཙོགས། ཏེ་ཚང་མའི་ཁྲོད་ནེ་ང་ཏང་འབུར་ལ་ཐོན་ཁན་དག་ས་ང་ཏང་མཇལ་ཨིན་ན་ཟུག་གི་ལོ་རྒྱུས་གུན་ནི་ནང་སྲིད་རྒྱུ་ཡོང་ཅེན། སུམ་མདའ་པ། དག་ས་ང་ཏང་སུམ་མདའི་རྣམ་པར་སྣང་མཛད་མཇལ་ལ་ཆ་མ་པ་ལེ། ཏེ་ན་ཡུལ་ལེ་སུམ་མདའ་པ་སྐལ་ལྡན་ཤེས་རབ་ལོ་ཙཱ་བ་ཆེན་པོ་སྐལ་ལྡན་ཤེས་རབ་ཟེར་ཁན་གུན་ང་ཏང་ལ་དྭགས་པ་ཁོ་རང་ཨིན་ན་ནེ་ཐོན་ཁན་ནི་མཁས་པ་མང་མང་པོ་ཏེ་ཙ་ན་བིངས་ཀྱག། བོད་དི་ནང་ང་གུ་གེ་ཡ་ཏེ་ཙ་ན་གུ་གེ་བོ་ཨི་མངའ་རིས་སྐོར་གསུམ་མེ་ད་ཧེཌ་ཀོ་ཊར་ཙོགས་པོ་རྒྱལ་པོའི་རྒྱལ་ས་ཙོགས་པོ་ཨིན་ཀྱག། ལ་དྭགས་སྐྱིད་ལྡེ་ཉི་མ་གུན་ནི་སྲས་ཆེ་བ་ལ་དྭགས་པ་ཀྱག། འབྲིང་པ་བ་ པར་མ་བ་ཁུ་གེ་སྟད་ཀྱག། ཆུང་བ་ང་ཏང་སྤི་ཏི་ནང་ཟངས་དཀར་གུན་སྟད་ཀྱག་པ་ཨིན་ནང་ཁོང་སྟད་ད་ནང་མེན་ཨོ་ཐོ་རི་ཊི་ཙོགས་པོ་པ་ཝར་བོ་ཁུ་གེ་ཀ་བཟུང་ཁན་ནི་ལོ་རྒྱུས་སང་ཡོད་དེ་ནོག་པ། འོ་ཏེ་ཁུ་གེ་ཀ་དག་ས་ང་ཏང་ཀ་ཟུག་ལ་དྭགས་སི་ནང་དབྱར་ཆོས་ཆེན་མོ་ཚོགས་པ་མེད་ད་ཏེ་ཙོགས་ལ་ཏེ་ཟ་ནེ་ཆོས་སྐོར་ཆེན་མོ་ཟེར་ཏེ་1879་གུན་ནི་ལོ་ཆོས་སྐོར་ཆེན་མོ་ཏེ་ཀ་ཚོགས་ཙ་ན་མཁས་པ་ཚང་མ་ཉར་མ་ནེ་གདན་དྲངས་ཁན་ནི་ལོ་རྒྱུས་ཡོད་དེ་ནོག། སྐོ་ལར་ཚང་མ་ཀ་ཟུག་དེ་ང་ཏང་སྐུ་མདུན་རྒྱལ་བ་རིན་པོ་ཆེ་བཞུགས་ཏེ་ཁྱོང་ང་ཏེ་ཚོ་ང་ཏང་མི་འདྲ་མི་འདྲ་མཁས་པ་བཞུགས་ཁྱོང་སྟེ་ཏེ་ཚང་མ་གསུང་བཤད་སལ་ལ་ཙོགས་ལ་དང་དེ་རིང་འཇིག་རྟེན་ནི་མཚོན་བྱེད་ཅིག་ང་ཏང་ཅོ་ནོག་པ། ཏེ་ཙ་ནེ་མ་ནེ་ཟླ་ཟླ་ལོ་ལོ་ཅི་ཚང་མའི་ཀ་གྲོས་བསྡུར་ཆ་ཀྱག། ཆོས་གཅིག་པའི་ཀ་མན་པ་སྲིད་དི་གནས་སྟངས་ཡུལ་ལི་རྒྱུ་ནོར་དཔལ་འབྱོར་ཡུལ་ལི་ལམ་ལུགས་སྲོལ་སྐྱིད་སྡུག་ཟེར་ནི་ཅི་ཅོ་ཅན་མི་ཅོ་ཅན་ཏེ་ནེ་ཏེའོ་ཚང་མ་ཏེ་ན་མཁས་པ་ཚང་མས་མ་ནེ་ཌི་བེཊ་ཅོས་ཏེ་ཌི་ལི་བ་རེ་ཤན་ཅོས་ཏེ་རྩོད་པ་རྩོད་དེ་ཏེ་ནང་ནེ་ཐག་གཅོད་ཆ་ཁན་བོ་ཚང་མ་ལག་པ་ནང་བྲིས་ཏེ་ཏེ་ནེ་ཡུལ་ཚང་མ་སྟེ་ཀ་གལ་གལ་ཁུ་རུ་ཁུ་རུ་ཀ་ཏེ་ཏང་ཀྱག། ལ་དྭགས་ལ་ཡི་བོ་བཀོལ། སྦལ་ཏི་ཡུལ་ལ་ཡི་བོ་བཀོལ། ཉུང་ཏི་ཡི་བོ་བཀོལ་ཟེར་ཙོགས་ལ་གསུངས་པ་ཏེ་ཙམ་མཁས་པ་མང་པོ་ནང་ཁོང་ངི་ཞབས་ཏོག་ཞུ་ཁན་ནི་ལོ་རྒྱུས་པོ་ཏེ་ནེ་འི་ཉར་མའི་ཀ་ནེ་ཏན་ཏན་ལ་ཡོད་དེ་ནོག། སོང་པའི་ཉར་མ་བོ་ང་ཏང་ལ་དྭགས་པའི་ལོ་རྒྱུས་སི་ཕི་ཡ་མ་ཁག་ཅན་ན་ས་ཞིག་ཨིན་ཀྱག། ཀའོ་དང་དེ་རིང་གཞོན་སྐྱེས་ཀུན་ལ་འི་བོ་ཧ་གོ་བཅུག་དགོས་ཤེས་པོ་ང་ཏང་མི་རབས་སོ་མ་གུན་ནི་ཏེ་ན་ནང་རིག་གཞུང་ངི་ནང་སྤྲོད་མྱོང་ཁན་གུན་ནི་མང་རིག་ཐུགས་ཚ་ན་ནམ་ཏེ་མཛད་དགོས་ཤེས་ཨིན་ཀྱག། ཡང་འི་ཉར་མ་བོ་གཞིས་ཀ་ནེ་ལོ་རྒྱུས་མ་གསལ་པོ་ཞིག་ངས་ད་མ་མཇལ་མཁས་དབང་གུན་ནེ་མཇལ་ཏེ་ཉེ་ཞ་གསུང་བཤད་སལ་ཏེ་ཡོད་འགྲོ། ཨིན་ནའང་ཨིན་ན་ཟུག་གི་མང་ཉུང་རིག་ང་ཏང་སི་ལེན་ཁྱེར་ར་ཅིག་ན་ཏེ་ནེ་འི་བོ་ཁོ་རང་རང་བཞིན་ནེ་ཏེ་ཟ་ནེ་སློབ་སྦྱོང་ཅོ་ཁན་དཀོན་མོ་རིག་སོང་པེ་ན་ཡ་མི་གྲངས་ཉུང་རིག་སོང་པེ་ན་ཀ་ཟུག་ཞིག་སོང་པེ་ན། ཏེ་མ་ནེ་ཡང་སྤེར་ན་ང་ཏང་ལ་དྭགས་སི་ནང་མ་མང་པོ་ཞིག་ཟོ་ར་བ་རེ་དམག་གི་ཤིག་ཟེར་ཁན་ཙོགས། སོག་པོ་དགའ་ལྡན་ས་ནེ་དམག་ཁྱོངས་སེ་ཇག་ཟེར་ཁན་ཙོགས། ཅིག་ཅིག་ཅིག་ཆུ་ལོག་གི་ཁྱེར་ཟེར་ཁན་ཙོགས་མང་པོ་ཡོང་ང་ནོག་པ། ཨིན་ནའང་ཁ་རྒྱུན་ལ་མ་ཁུངས་མཐུག་པོ་ཞིག་ཨིན་ན་མན་ཅི་ཤེས་ཁ་རྒྱུན་ལ་སོག་པོའི་དམག་གི་ཇག་ཟེར་ཁན་རིག་ཡང་བཤད་རྒྱུ་ཡོད་དེ་ནོག། ད་སོག་པོའི་དམག་ཟེར་རབ་ན་ཧ་ལམ་ལོ་600ཞིག་གི་སྟིང་ནེ་ཀྱག་སོག་པོ་དགའ་ལྡན་ཚེ་དབང་རྒྱལ་བ་སྐུ་ཕྲེང་ལྔ་པའི་དུས་ལ་སོག་པོ་དགའ་ལྡན་ཚེ་དབང་ནང་ད་ལྟོ་སོག་པོའི་དམག་ཟེར་ཅེས་མ་ནེ་ཅེས་པོ་བོད་དི་དམག་ཨིན་ཀྱག། ཏེ་བས་ན་སོག་པོ་ནང་རྒྱ་ནག་གསུམ་ཀ་འདྲེས་ཏེ་ལ་དྭགས་སི་ཀ་དམག་བཏང་ཟ་ནེ་1679འི་ལོ་སོང་པ་སང་ནེ་ཧ་ལམ་ལོ་600འི་སྟིང་ངེ་སྤེ་ར་ཨིན་ཀྱག། ལོ་600ཚག་པ་ཀ་ཟུག་ཞིག་ན་སྐྱོད་པིན་མེད་པིན་བོའང་དྲི་བ་ཆེན་མོ་ཞིག་ལ་ཧ་ཀྱག། ཨིན་ན་ཡ་པར་ལ་ང་ཏང་ཆུ་ལོག་ཡང་ཤིག་ཟེར་ཁན་ནི་ཐེ་ཚོམ་རིག་ཡོང་ང་ཀྱག། ད་ཏེ་ཟ་ནེ་དྲག་ཆར་ཆེན་མོ་རིག་བཏང་སྟེ་ཡོད་ན་མ་ནེ་གཞན་འི་ལུང་འི་རི་ཁོ་རང་ན་ས་ཁོ་རང་བོ་སྐྱོ་ར་བཏང་སྟེ་ཡོད་ཁན་མེན་ན་ཨིན་ན་ཆུ་ལོག་ཤིག་ཀ་ནེ་ཡོང་སྟེ་ནེ་བསམ་ཅེས་ཤིག་ཡོད་ཀྱག། ད་ཨ་རྫུ་ཕྱོགས་ནེ་ཆུ་ཕེ་ཨ་ནེ་ལུད་དེ་ཡོང་ཁན་ཅིག་ཡོད་ན་མ་ནེ་སོང་པ་ཀ་ཟུག་ཅོས་ཏེ་ཡང་མ་ནེ་ཨི་བེ་བཞག་སྟེ་སེ་ཤིག་ཟེར་ཁན་ཅིག་ང་ཏང་མཛུ་གུ་ཚུགས་ས་ཞིག་ཏན་ཏན་ལ་ངས་བསམ་པས་ན་མཇལ་རྒྱུ་ཞིག་ཡོད་ཏིག་མི་རུག། གཞན་ང་ཏང་བླ་མ་ཡུ་རུ་དགོན་པ་ཙོགས་ཤིག་ཨིན་ན་ཟོ་ར་བ་རེ་དམག་གི་ཇག་ཟེར་ཏེ་ཁོ་བླ་མའི་ཀ་སོང་པ་སང་ནེ་ཟོ་ར་བ་རེ་འདུ་ཁང་ཚང་མའི་ནང་རྟ་བཏགས་ཁན་ནི་ལོ་རྒྱུས་ཡོད་དེ་ནོག། ཨིན་ན་ང་ཏང་ཨི་བོ་ཀ་ཟུག་ཞིག་ག་ཞིག་ར་ལ་སོང་པས་ཟེར་ཁན་ཙོགས། སོང་པ་ཏེ་ཙོགས་སེ་ལོ་རྒྱུས་མང་པོ་ཡོད་ཀྱག། ཡང་གཞུང་ཞིག་ག་སུ་བ་ཤིང་ངི་སྒོ་སྡོམ་སོང་ཀྱག། སུ་བ་ཅ་ལུ་སྒོ་སྡོམ་སོང་ཀྱག། ཏེ་ཟུག་རེ་ཡང་ཕུད་དེ་ཁྱེར་ར་ཀྱག། ཏེ་ནེ་པར་ལ་ཨི་བ་ཁ་ཆེ་ལྷ་ཁང་ཟེར་ཏེ་ཡང་འུ་ཡ་ཡང་རྒྱུགས་སེ་ཨི་ལབ་རི་ཚང་མ་རྡོ་བཏང་སེ་ཙོགས་ཁན་ནི་ལོ་རྒྱུས་ཡང་ཁོ་ཨིན་ན་ཟུག་ཡོད་དེ་ནོག། ཅི་ཟེར་ན་ཁོ་མི་འུ་ཡ་རང་ཆ་ནོག་པ། ང་ཏང་ཏེ་ག་ཅིག་རིག་ཐུན་ན་རང་ཅན་ལ་ཡོད་བ་ཏི་ག་ཅིག་ནོག་ས་གོ་ས་ནོག་ཟེར་ཅེས་པ་ན་ཏེ་ཙོགས་ལ་ཨི་བོ་ཀ་ཤི་མི་རི་ཨར་ཊིསཊ་ཀུན་ནི་བཞེངས་པ་ཨི་བ་ཁ་ཆེ་ལྷ་ཁང་ཟེར་ར་ཅིག་ན་ཟོ་ར་བ་རེ་དུས་ལ་ཏན་ཏན་ལ་ལ་དྭགས་སི་ལོ་རྒྱུས་ནང་ཧེ་རི་ཊེཇ་ཀུན་ལ་མ་ཉམས་ཆག་ཆེན་མོ་སོང་ཀྱག། ཟོ་ར་བ་རེ་དུས་ཟེར་ན་ང་ལོ་བརྒྱ་ཕྲག་ཁ་ཅིག་ང་ཏང་ལ་དྭགས་ཟོ་ར་བ་རེ་ཡོག་ག་ལུས་ས་ཅིག་ན་ང་ཏང་རིག་གཞུང་ནང་སྐད་ཡིག་ནང་ཏེ་ཚང་མ་ཉམས་ཆག་ཆ་ཅིག་དང་མི་ཀུན་ནི་ནང་ཏེ་ཤེས་རྒྱ་བོ་ཐིབ་ཨིན་ཐིབ་ཨིན་ཐིབ་ཨིན་ཆ་ཅིག་དང་ཅི་ཨིན་མན་ཟེར་ཁན་བོ་ཧ་མ་གོ་ཅིག་ནང་མོངས་ས་དེ་ན་འུ་ཡེ་ན་ཆ་ཅིག་དང་ཏེ་ཟུག་གི་རྡོ་བཏང་སེ་ཙོགས་ཁན་ནི་ལོ་རྒྱུས་མ་ཉུང་རིག་ཡོད་ཏིག་འདུག། སོང་པ་ཀ་ཟུག་ཨིན་ན། ང་ཏང་ལ་དྭགས་སི་ནང་ང་ལ་དྭགས་པ་མ་ཧམ་པ་ནང་ཧེ་པག་ནང་མཉམ་པོ་བཤད་རྒྱུ་ཡོད་ཁན་ནི་ལོ་རྒྱུས། ད་ལོ་རྒྱུས་ཚང་མའི་ནང་ནང་འཇིག་རྟེན་ནང་རིག་གཞུང་ལོ་རྒྱུས་པོ་ཚང་མའི་སང་དག་པོ་ཅོ་ར་ལེ། གཞན་ཁོ་དམག་གི་ལོ་རྒྱུས་ཤིག་ཡོང་ནོག། རྒྱུ་ནོར་དཔལ་འབྱོར་རི་ལོ་རྒྱུས་ཤིག་ཡོང་ནོག། ཁ་ལེན་བཏང་ཁན་ནི་ལོ་རྒྱུས་ཤིག་ཡོང་ནོག་པ། རིག་གཞུང་བསླབ་པ་སློབ་གཉེར་མཛད་ཁན་ཐོས་བསམ་སྒོམ་གསུམ་མཛད་ཁན་ནི་རིག་གཞུང་པོ་ཚང་མའི་ནང་ནེ་དག་པོ་ཅོ་ཡོད་ཀྱག། ཡང་ཏེ་བས་ན་ལ་དྭགས་པ་ང་ཏང་ངི་མི་རབས་སྟོང་ཙམ་རྒྱབ་པ་ཁྱེར་ན་ལ་དྭགས་པ་ཏན་ཏན་ལ་རྒྱབ་པ་ལུས་ཏེ་མེད་དེ་ནོག། ང་ཏང་ལ་དྭགས་པ་ངས་དུས་རྒྱུན་དུ་བརྗོད་ཀ་ཟུག་དག་ས་ངས་ཀ་ཁོང་མཚན་མེད་ན་མཛད་ང་ཏང་ངི་སུམ་མདའ་པ་ལོ་ཙཱ་བ་ཆེན་པོ་སྐལ་ལྡན་ཤེས་རབ་བརྗོད་ཙོགས་ཏེ་ཙོགས་ལ་དྭགས་སི་ཤམ་སྟོད་གཞུང་གསུམ་ཟངས་དཀར་བྱང་ཐང་ག་རུ་ལྟར་ན་མ་མཁས་པ་མང་པོ་ལ་དྭགས་སི་ནང་སྐྱོད་ཁན་ནི་ང་ཏང་ལོ་རྒྱུས་ཡོད་དེ་ནོག། དཔེར་ན་ཟངས་དཀར་ཙོགས་སི་ཡུལ་ཆུང་ངུན་ཅིག་ཨིན་ན་ང་ཏང་བསམ་པ་བཏང་ནང་ ཟངས་ལེ་མཁར་ཀུ་རི་ནང་ང་ཧ་ལམ་མ་ནེ་བླ་མ་སྐྱེས་བུ་དམ་པ་བརྒྱད་ཅིག་ཆེན་མོ་ཆེན་མོ་བསམ་ཀྱག། རྗེ་དྲུང་པ་རྒྱལ་མཚན། བློ་བཟང་བརྩོན་འགྲུས། རྗེ་དྲུང་པ་རྒྱལ་ཚབ་བློ་བཟང་བརྩོན་འགྲུས་ཟེར་ཙོགས། མངའ་རིས་རིན་པོ་ཆེ་ཟེར་ཙོགས། སྒྲུབ་ཁང་པ་དགེ་ལེགས་རྒྱ་མཚོ། དེ་ན་ཙོགས་རྗེ་བཙུན་བློ་བཟང་དམ་ཆོས་རྒྱལ་མཚན་ནང་ཡོངས་འཛིན་བློ་བཟང་བཟོད་པ་ནང་སྐྱབས་རྗེ་བ་ཀུ་ལ་སྐུ་ཕྲེང་18པ། དྲུང་པ་ཀ་ཕུག་པ་བློ་བཟང་དམ་ཆོས་ནང་ཚུལ་ཁྲིམས་ཉི་མ་ཙོགས་སེ་བླ་མ་སྐྱེས་ཆེན་མང་པོ་བཏང་ཀྱག། དེ་ནང་ཡང་བླ་མ་གོང་མ་བཞི་ལྔ་ཞིག་དག་ས་ལམ་རིམ་མི་བླ་བརྒྱུད་དེ་ནང་ཁོང་མཚན་ཀུན་བརྗོད་ར་སོང་པ་དེ་བོ་ལ་དྭགས་པའི་སྤ་ལིང་ཀྱག། དཔེ་ཙོགས་ཟངས་དཀར་རེ་ན་འབྲུག་ཆེན་ངག་དབང་ཚེ་རིང་ཞུ་སེ་སྐྱོད་ཀྱག། བརྒྱ་ཕྲག་10པའི་ནང་ལོ་ཙཱ་བ་རིན་ཆེན་བཟང་པོ་སྐྱོད་ད་ཙོགས་ལ་བརྒྱ་ཕྲག་11པའི་ནང་ང་ཟངས་དཀར་ལོ་ཙཱ་བ་འཕགས་པ་ཤེས་རབ་སྐྱོད་ཀྱག། བཀའ་འགྱུར་བསྟན་འགྱུར་རེ་མ་གསུང་འབུམ་མང་པོ་ཁོང་ཕྱག་དཔེ་བསྒྱུར་ར་མཛད་ཀྱག། སོང་པ་དེ་བོ་མ་སྟོ་རོ་ཕ་རེ་མཁས་པ་ཆེན་མོ་ཡིན་ཀྱག། ང་ཏང་ལ་དྭགས་པའི་ངོམ་ནང་ངོམ་རིན་ཆོག་པ་ཆོར་ནང་ཆོར་རིན་ཆོག་པ་ཡིན་ཀྱག། ཡ་དེ་ན་ཙོགས་ང་ཏང་ལ་དྭགས་ནེ་ང་ཏང་སྦལ་ཏི་ཡུལ་ཕྱོགས་ཁྱེར་ན་སྦལ་ཏི་ལོ་ཙཱ་བ་ད་ཅིང་ཡང་བཅུག་ས་བ་དེ་བོ་གྲགས་པ་པེ། ནུབ་རེ་ན་ང་མ་ནེ་མཁས་པ་ཆེན་མོ་སྐྱོད་ཀ་ནེ་ལོ་རྒྱུས་ཤིག་ང་མ་ནེ་མ་ཐོབ་ཀ་ཟུག་ཤིག་ཡོད་པེ་ཧེ་ཡོད་པེ། སོང་པ་ཁོ་ཨང་རྒྱུས་མེད་ད་མ་ནེ་མ་ཐོབ་ན་དེ་ནེ་སྦལ་ཏི་ལོ་ཙཱ་བ་ནུབ་ར་པེ་ཡིན་ཟེར་ན་སྡིག་ཅན་ར་ཧ་ལ་ཟེར་ཏེ་ཐར་ཏང་ཏང་སོང་། འོ་ཙོགས་གྲགས་ཀུན་ཉེ་དེ་བི་ཡ་ད་ཅ་པི་ཐོ་ལུས་ས་ལ་ཡིན་ཞ་ཡི་གྲགས་རེ་ཀ་ནེ། སོང་པ་དེ་ཙོགས་སེ་མཁས་པ་མང་པོ་ང་ཏང་སྟོད་ཕྱོགས་ནེ་སྐྱོད་ཀྱག། དག་ས་ང་ཏང་ཡིན་ན་ད་ཁྲིག་སེ་དགོན་ཡོག་ཡོད་པ་ཁྲིག་སེ་བཞུགས་ཏེ་མ་ནེ་ང་ཏང་ཤར་ངོས་ནེ་བཟོད་པ་རིན་པོ་ཆེ་སྐྱོད་ཀ་ནེ་ང་ཏང་ཡོད་དེ་ནོག། ང་ཏང་རི་རྫོང་ནེ་ལ་དྭགས་པཎྜི་ཏ་ཞུ་སེ་མཚན་གསོལ་མཁན་བླ་མ་ཚུལ་ཁྲིམས་ཉི་མ་ཀུན་སོང་པ་དེ་ཙོགས་སེ་ལ་དྭགས་པའི་ལོ་རྒྱུས་སེ་ན་ལྟ་སེ་ཁྱེར་ན་རིག་གཞུང་ཡིན་ན་ལ་དྭགས་པ་ཏན་ཏན་ལ་གོམ་པ་རྒྱབ་པ་ལུས་སེ་མེད་ཀྱག། དེ་དོན་དག་པོ་ནོག། དེ་ཟ་ནེ་དང་དེ་རིང་ཙོགས་སེ་ང་ཏང་མཐུན་རྐྱེན་ནང་ཅི་ཚང་མ་གྲལ་འཛོམས་པོ་མེད་ནང་ཀ་ཟུག་གི་ང་ཏང་བརྩོན་འགྲུས་ཅན་ནེ་རྡོ་ལ་ཡི་ཁུང་ཕུག་ཟེར་ཙོགས་ལ་མ་ནེ་ལ་ལུང་མང་པོ་རྒྱབ་སྟེ་ཆ་དགོས་ནང་ལམ་རྒྱགས་ཆུ་རྒྱགས་ཁུར་ཏེ་སློབ་སྦྱོང་ང་སྐྱོད་དགོས་ས་ནང་དེ་ཙོགས་སེ་མཁས་པ་སྐྱེས་བུ་དམ་པ་ཆེན་མོ་ཀུན་སློབ་སྦྱོང་མཛད་དེ་མཁས་པའི་ཀ་སྐྱོད་ད་ཉན་ན་དེ་ནེ་དང་དེ་རིང་གི་དུས་སེ་ན་ད་ང་ཏང་མ་ཉན་དགོས། ཨིན་ཊར་ནེཊ་དེ་དུས་སེ་ནོག། ཇ་ག་ཅིག་ཅིག་ཡ་འདུག་སེ་མོ་བཱའིལ་ལག་ཏི་ལི་ཀ་ཁུར་ཏེ་ང་ཏང་འཛམ་བུ་གླིང་གི་ནོ་ལེཇ་ནེ་ཅེས་སེ་དུས་སེ་ནོག། དེ་ཟ་ང་ཏང་ཐུགས་བསམ་སལ་ཅེས་ནོག་པ་ཀ་ཟུག་གི་ཚང་མ་གྲ་སྒྲིག་ཆ་ཀྱག་ཧེ་བསམ་ཅེས་སེ། སོང་པ་འོ་ཡི་ཙོགས་སེ་དུས་ཀུན་ང་ཏང་ཡང་ནས་ཡང་དུ་ཡིད་དུ་བཅོས་ཏེ་ང་ཏང་ལ་དྭགས་པའི་རིག་གཞུང་ནང་ལ་དྭགས་པའི་ངོ་རྟགས་ལ་དྭགས་པའི་ཨི་སྤལ་བོ་ང་ཏང་ངོམ་དགོས་ཤེས་འཆོར་དགོས་ཤེས་ཡང་དེ་བོ་ངོམ་ཅེས་འཆོར་ཅེས་གཅིག་པོ་མན་པ་དེ་གུན་ནི་ལོ་རྒྱུས་ལ་ང་ཏང་ས་ར་བཅར་ཏེ་དེ་གུན་ནི་ཀ་ང་ཏང་ཤེས་དགོས་ཤེས་མང་ཉུང་ཞིག་ང་ཏང་མ་ནེ་གཏིང་ཟབ་མོ་དེ་རི་སར་ཆ་ན་ཆ་མ་ཉན་ནང་ཊའིམ་མ་ཐོབ་ནང་ང་ཏང་ཇེ་ནེ་རལ་ནོ་ལེཇ་ཙོགས་ལ་མང་ཉུང་ཞིག་ང་ཏང་ལ་དྭགས་པ་ཡིན་མཁན་པས་ང་ཏང་དེ་རྒྱུས་ཡོང་དགོས་ས་ཀྱག། ག་ལ་དྭགས་པོ་ང་ཏང་དྲག་པོ་ཟེར་ར་ག་ལ་དྭགས་པོ་ང་ཏང་ངོ་མ་ང་ཏང་དུས་རྒྱུན་དུ་ལ་དྭགས་སི་ས་གཞི་རྡོ་ཀྱད་སྲུང་ཅེས་རིག་གཞུང་སྲུང་ཅེས་ཁོར་ཡུག་སྲུང་ཅེས་སི་སྤེ་ར་བཏང་ན་སྲུང་དགོས་ཅི་སྲུང་ང་ཏང་ཚང་ཀ་རྒྱུས་པོ་ཁོ་རང་མེད་ན། སོང་པ་དེ་ཕི་ཡ་དེ་རིང་སང་ལོ་ཙམ་མེ་སྔན་ལ་ཟོ་ར་བ་རེ་ང་ཏང་ཅི་ཅོ་སོག་དེ་སང་སྔན་ལ་ང་ཏང་ཅི་སོང་ཏོག་དེ་སང་སྔན་ལ་ཅི་སོང་ཏོག་ང་ཏང་ཆད་པ་ཆད་ནི་ཁེ་ཏེ་མང་ཉུང་ཞིག་ང་ཏང་རྒྱུས་ཡོང་བ་ན་དེ་ནས་ང་ཏང་མི་རབས་ཀུན་ག་ཟུག་ཞིག་ཡོང་ཀྱག། ང་ཏང་སུའི་རྒྱུད་པ་ཡིན་ནོག་ཟེར་མཁན་པོ་ང་ཏང་རྒྱུས་ཆ་ཀྱག། དེ་མ་ནེ་ལུས་དྲངས་སེ་ང་ཏང་སེང་གེ་གཙང་པོའི་ཆུ་འཐུང་མཁན་ནི་ང་ཏང་སེང་གེ་རྒྱུད་པ་ཡིན་ཟེར་ཏེ་སེང་གེ་རྒྱུད་ཅིག་འགྱུར་ཅེས་ཡོད་ཀྱག་ཟེར་ན། ད་དེ་བོ་ཧམ་པ་ཤ་ཅེས་སི་སྤེ་ར་ཞིག་མ་ནེ་མེད་ཀ་ནོག། ཡིན་ན་ཏན་ཏན་པོ་དག་ས་ཡི་ཀ་ག་ཟུག་གི་མཁས་དབང་གུན་ནི་ང་ཏོག་གང་གསུང་བཤད་ཚར་ཏེ་ནོག། ཨི་གུན་ན་ང་ཏང་ཨིན་ཊར་ནེཊ་ནང་དེ་ཚང་མའི་ཀ་གཟིགས་རྒྱུ་ཡོད་དེ་ནོག། སོང་པ་ངས་དེ་རིང་དམིགས་བསལ་དུ་གཞོན་སྐྱེས་ཀུན་ལ་སྐུལ་མ་དེ་བོ་སྐུལ་ཡིན་རབ་ཀྱི་ཨི་ང་ཏང་ཨི་ཁྲིག་སེ་ཉར་མ་བོ་ལ་དྭགས་སི་ནང་ང་ཡོད་དེ་མེད་དེ་ང་ཏང་ཤེས་རིག་རིག་གཞུང་ལམ་ལུགས་སྲོལ་ཅི་ས་གང་ཐོག་གི་སློབ་སྦྱོང་གི་བསྟི་གནས་ང་ཏང་དང་པོ་བོ་ང་ཏང་ལ་དྭགས་ཤིག་པའི་ནང་མན་པ་ང་ཏང་ཨ་པར་ཊི་བེཊ་སྟོད་མངའ་རིས་ཕྱོགས་སི་ན་ཨི་བོ་གྱུར་ཏེ་ཡོད་ཀྱག། སོང་པ་འོ་ཡི་བོ་ང་ཏང་རྒྱུས་ཡོང་དགོས་ཤེས་པོ་མ་ཁག་ཅན་ཆ་ཀྱག། ཡང་དེ་ནང་ན་ཁག་ཅན་ཅིག་ཅིག་ལོ་རྒྱུས་ཀུན་ནི་ནང་ང་ལོ་ཙཱ་བ་རིན་ཆེན་བཟང་པོ་ལ་དྭགས་སི་རིག་གཞུང་གི་མེས་པོ་ཡིན་ཟེར་ཏེ་གསལ་པོ་ང་ཏང་རྒྱལ་རབས་མཁན་ཀུན་ནི་བཀོད་དེ་ཡོང་འདུག་ལེ། ད་རིག་གཞུང་གི་མེས་པོ་ཞུ་ཡོད་ན་ང་ཏང་མདང་དེ་རིང་ཡིན་ན་ཟུག་གི་ལྷ་མོ་ན་མཉམ་པོ་ཧ་གོ་ཅེས་ད་ཞུ་ན་ལ་དྭགས་སི་ Father of Cultural Tradition of Ladakh ཟེར་ཙོགས་ལ་ཧ་ལེ། ལ་དྭགས་སི་ཀ་ཊེ་ཌི་ཤན་བོ་ལམ་ལུགས་སྲོལ་བོ་ཀ་རིག་གཞུང་བོ་ང་ཏི་ངོ་མ་ཆོ་ར་དེ་བོ་ལ་དྭགས་སི་ནང་ང་ཕྱག་བཏབ་པ་མཛད་མཁན་འགོ་ཁྲིད་ལ་མཛད་མཁན་བོ་ཁོ་རང་བླ་མ་ལོ་ཙཱ་བ་རིན་ཆེན་བཟང་པོ་ཡིན་ཀྱག། སོང་པ་ལོ་ཙཱ་བ་རིན་ཆེན་བཟང་པོའི་བཀའ་དྲིན་གཞན་ང་ཏང་བརྗོད་དེ་ཚར་རྒྱུ་མེད་ཀྱག། སོང་པ་ཡིན་ན་ཉར་མ་ཙོགས་ལ་ལ་དྭགས་སི་ར་ད་རུང་ང་ཏང་ཧེ་རི་ཊེཇ་མ་མང་པོ་ཡོད་དེ་ནོག། ང་ཏང་ཟངས་དཀར་རི་ཀ་ནི་ཤི་ཀ་མཆོད་རྟེན་ཡོད་དེ་ནོག། ཆོས་རྒྱལ་མྱ་ངན་མེད་པའི་དུས་ལ་བཞེངས་མཁན། ང་ཏང་ཁ་ཚེ་ཀ་ཁ་རོ་སི་ཡི་གེ་འབྲི་མཁན་ནི་ང་ཏང་ཀར་གིལ་ལི་ཁང་ར་ལི་ཀ་ང་ཏང་ཐོབ་རྒྱུ་ཡོད་དེ་ནོག། རྡོ་ཚོགས་སི་རི་མོ། དེ་ན་ཚོ་ང་ཏང་ཨ་པ་ཏི་བྱམས་པ་མུལ་བེ་གེ་བྱམས་པ་དཀར་རྩེ་བྱམས་པ་འུ་ད་ཁོ་ཨི་ནེ་ཡིན་ནོག། བ་སྒོ་ན་ཨི་ཙོགས་སེ་ལྷ་ཁང་ང་ཏང་ཐོབ་རྒྱུ་ཡོད་དེ་ནོག། ལེ་ན་ང་ཏང་ཆོས་སྐོར་གྱི་མཇལ་རྒྱུ་ཡོད་དེ་ནོག། བ་སྒོ་ང་ཏང་ས་སྐོར་རེ་ན་བྲག་ཕུག་ཉི་མ་ཕུག་མཇལ་རྒྱུ་ཡོད་དེ་ནོག། དེ་ཙོགས་ལ་དྭགས་སི་ལུང་རྒྱ་གང་སེ་ཨི་ཙོགས་སེ་ཧེ་རི་ཊེཇ་ཡོད་མཁན་བོ་ང་ཏང་དེ་ཚང་མའི་ཀ་ཤེས་རྒྱ་ལེན་མ་ཐུབ་ན་ང་ཏང་ཀ་ཡུལ་ལི་མི་ཡིན་དེ་ཡུལ་ལི་ན་སའི་སྐོར་བོ་ཏང་ང་ཏང་རྒྱུས་ཡོང་དགོས། ཡང་དེ་བོ་མང་ཉུང་རིགས་སུ་ག་དེ་ཅི་གཏོང་རིགས་འདྲི་ཡེ་ཉན་ཏེ་སྤེ་ལ་ཉན་ན་ན་སྐུལ་མ་ཅོ་ཉན་ན་ན་མང་ནེ་མང་ང་ཏང་ཤེས་རྒྱ་འཕེལ་ཅེས་ཡིན་ནོག། ངས་ཨི་ཙམ་ཞིག་མ་ནེ་མི་ཞུ། གཞན་ནི་ཀ་མཁས་པ་གུན་ནི་མདུན་ལ་ཡང་ངས་ཁ་སྟོབས་བཏང་ཅེས་པོ་ཉི་མ་ང་ཏང་སྐྱོང་ཚེ་ས་ར་ཙོགས་ཆ་ཅེས་ཡིན་ནོག་སོང་པ། ཨི་ཚང་མའི་སྐོར་ལ་ས་ར་ཅ་རེ་འགྲུལ་ཀ་ནེ་ཀ་མང་ཉུང་ཞིག་ང་རང་ཅི་ཧ་གོ་མཁན་ཅིག་གི་མདོར་བསྡུས་ཤིག་ངས་ཞུས་ཡིན། མདོར་བསྡུས་ཏེ་ཞུ་ན་ལ་དྭགས་པ་མ་ཧེ་པག་ཅན་མ་ཧམ་པ་ཅན་མ་སྤོབས་པ་ཅན་ཡིན་ཀྱག། དེ་ཟ་ནེ་ང་ཏང་མཐུན་རྐྱེན་མ་ཕུན་སུམ་ཚོགས་པ་ཞིག་མེད་ན་ང་ཏང་བསམ་པ་ས་ལ་ལེ་དེ་རིང་སང་དེ་རིང་ང་ཏང་ལ་དྭགས་སི་མི་གྲངས་པོ་ད་རུང་འབུམ་གསུམ་མ་མ་ལེབ་བ་འདུག། དེ་རིང་སང་ལོ་སྟོང་གཅིག་ཡན་ང་ལ་ལ་དྭགས་སི་མི་གྲངས་པོ་ཙམ་ཡོད་འགྲོ། ཁྲི་གཉིས་ཁྲི་གསུམ་ཡང་ཅི་ཡོད་འགྲོ་རེད། དེ་ཁྲི་གསུམ་བཞི་མི་གྲངས་པའི་ཨི་ཙམ་ཞིག་གི་ཡུ་ནི་ཝར་སི་ཊི་བཙུགས་སེ་སྟོད་མངའ་རིས་སྐོར་གསུམ་མེད་ན་ང་ཏང་ཨེ་གདན་ཁ་བ་ཇ་ཨེ་ཅོ་ན་ཧ་ལེ་དེ་ཙ་ནེ་ང་ཏང་ཨེ་ཧེ་པག་སེ་སྤེ་ར་བཏང་ཉན་ན་ད་དེ་རིང་ང་ཏང་ལ་དྭགས་པ་གུན་ལ་ཨི་སང་ད་མ་ཉན་ཅེས་ཡིན་ནོག་སོང་པ། ཨི་གུན་ནི་ཀ་ནེ་ང་ཏང་ཏན་ཏན་ལ་རིག་གཞུང་བའི་སྒྲོན་མེ་རྒྱན་ལ་ཁྱེར་ཅེས་གུན་ནི་ཕིའ་སྤོབས་པ་ཐོབ་ཅེས་སི་སྤེ་ར་རག། ངའི་དམིགས་བསལ་དུ་ཨི་ཀ་གྲ་སྒྲིག་མཛད་ཅེས་པོ་ང་ཏང་ཀལ་ཅར་ཨེ་ཀ་ཌེ་མི་ཡིན་འགྲོ་ཡ་ཨི་ཀ་ཙམ་ཞིག་ཨེན་ཇི་ཨོ་ཕྱག་ཕུལ་སལ་ཏེ་ཡོད་འགྲོ། ང་ཏང་ཁྲིག་སེ་དགོན་ཡུལ་ཐུན་མོང་ཡིན་འགྲོ། ཕ་ལོ་རིང་དྷརྨ་ཡིན་འགྲོ། ཡ་ཡིན་ན་སྐྱོད་ད་མཛད་མཁན་ཚང་མ་ལ་སྙིང་ཐག་པ་ནེ་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཅེས་ཡིན། ཡང་དེ་རིང་ཨི་ལོ་སྟོང་གཅིག་རྩི་མཁན་བོ་ལོ་རྒྱུས་ཤིག་གྱུར་ཏེ་ནོག། ལོ་སྟོང་གཉིས་ཆ་ཙ་ན་ཡང་ཅིག་ཅིག་གི་ལོང་ཙ་ན་དེ་ཙ་ན་ཡུ་རྩིས་ཏོག་ཟེར་མཁན་ནི་སྤེ་ར་བོའང་ཡང་ཡོང་ཅེས་སི་ལོ་རྒྱུས་ཤིག་དེ་རིང་ལྡན་ཏེ་ནོག་སོང་པ། ཡང་ཨི་ཀ་ལོ་རྒྱུས་ཤིག་ལྡན་བཅུག་ཅེས་པོ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ནང་བཀྲ་ཤིས་བདེ་ལེགས་ཞུ་རྒྱུ།